ມາສົ່ງເຖິງພີ່ນ້ອງຜູ້ຮັບຖອມຍິນສຽງຂ່າວເຂົາທັງໝົດທັງສິ້ນຢູ່ຄ່າອໍ. ວັນມື້ໃດຕົກແມ່ນຢູ່ໃນວັນທີ 15 ເດືອນທັນວາ ປີ 2026 ໃນຄ່າ. ຕອນຕາໃນວັນມື້ໃດກໍຂ້າໄດ້ຍິບເອົາຕັ້ງສອງຫົວຂໍ້ຂ່າວນອກເມືອງເສ ທີ່ມາຕ່າງເຖິງໃຫ້ພີ່ນ້ອງຜູ້ປັນແຮງເຮົາເຂົາກວ່າຢູ່ຄ່າອໍ. ຫົວຂໍ້ຂ່າວທີໜຶ່ງ ເຮືອຕາກນ້ຳມັນເໝັນ UAE ສອງລຳ ຍາໝາກໜູໄຟອີຣານ ຄົນເຮືອຊາວອິນເດຍກໍໜຶ່ງໄດ້ລູ້ຕາຍ. ຫົວຂໍ້ຂ່າວທີສອງ ໝາວລີຊໍໄດ້ເປັນຊາຍງາມເລົາທີ່ສຸດໃນເມືອງໄທ ວ່າໃນຄ່າ. ກ່ອນຕອນສຸດໃນເຮົາເຂົ້າກັນກວ່າຮັບຖອມຍິນດ້ວຍຫົວຂໍ້ຂ່າວທີໜຶ່ງ ແຕ້ມຕາງໄວ້ວ່າ ເຮືອຕາກນ້ຳມັນເໝັນ UAE ສອງລຳ ຍາໝາກໜູໄຟອີຣານເສ ຄົນເຮືອຊາວອິນເດຍກໍໜຶ່ງໄດ້ຕາຍກວ່າໃນຈ້ອມກັນຄ່າ. ເມືອງ UAE ລາດວ່າອີຣານເອົາໝາກໜູໄຟ ຢື້ໃສ່ເຮືອຕາກນ້ຳມັນເໝັນເຂົາສອງລຳ ອັນແລ່ນຢູ່ທີ່ປອດຫ້ອງສາຍນ້ຳຮອມມູນນັ້ນເສ ເຮັດໃຫ້ຄົນຈ້ອມເຮືອອັນເປັນຊາວອິນເດຍກໍໜຶ່ງໄດ້ລູ້ຕາຍກວ່າໃນເຍົາ. ເມື່ອວານໃນຫ້ອງການຝ່າຍແກ້ໄຂ UAE ປືນເຜົາໃນສື່ຕຸມົງກົນວ່າ ອີຣານເອົາໝາກໜູໄຟຢື້ໃສ່ສອງລູກທີ່ເຮືອສອງລຳ ອັນແລ່ນຢູ່ໃນສາຍນ້ຳຮອມມູນໂອມານນັ້ນ. ພ້ອມລົງຝ່າຍແກ້ໄຂ UAE ລາດວ່າ ຄົນອັນຈ້ອມເຮືອອັນເປັນຊາວອິນເດຍກໍໜຶ່ງໄດ້ຕາຍກວ່າເສ ຄົນບາດເຈັບມີແປດກໍ ບາດເຈັບຄົນເມືອງອິນເດຍ ແລະ ຄົນເມືອງຢູເຄຣນ. ຫ້ອງການຝ່າຍແກ້ໄຂເມືອງ UAE ສານຄັດລອງອັນເຮືອເຈົ້ານັ້ນຖືກຢື້ຮ້າວແຮງເສ ລາດວ່າເປັນລອງປ່ວນແປນມາມີຊັ້ນລຸ່ມຟ້າຮ້າວແຮງ ເຮັດໃຫ້ລອງຫົ່ມລົມ ແລະ ລອງດິນເຊົາໃນພື້ນທີ່ຕົກຊຸ່ມເລັວແຫຼວກວ່າ. ພ້ອມນັ້ນຝ່າຍຄຸ້ມກຳເງົາງຸ່ນອາເມລິກັນປອດອອກປືນເຜົາວ່າ ຍາມກາງຄ່ຳ 4 ໂມງ 45 ນາທີ ພື້ນທີ່ນັ້ນ ໄດ້ຕີຢື້ໃສ່ອີຣານເຂົ້າທັງສາມຄືນທັບກັນ ວ່າໃນຄ່າອໍ. ຈອມເຊິ່ງອາເມລິກັນໂດນັລ ທຣຳ ລາດວ່າ ຄ່ຳໃນ ແລະ ມື້ພຸກນັ້ນ ອາເມລິກັນຕີຢື້ໃສ່ອີຣານຮ້າວໆແຮງໆ ວ່າໃນຄ່າອໍ. ເພາະວ່າສອງເມືອງຢື້ກັນຮ້າວແຮງປານໃດ ຈຶ່ງຄັນກຸນຄັນນ້ຳມັນ ແລະ ຄັນຄຳ ກູຈຶກກູລອງກໍຕີຕົງໜຶ່ງຈ້ອມຄ່າເນາະ. ສືບເຊິ່ງໃນເຮົາເຂົ້າກັນກວ່າຖອມໂຕຍຫົວຂໍ້ຂ່າວທີສອງ ແຕ້ມຕາງໄວ້ວ່າ ຊາຍໝາວລີຊໍໄດ້ເປັນຊາຍງາມຫາງເລົາທີ່ສຸດໃນເມືອງໄທໃນຈ້ອມກັນຄ່າ. ທີ່ປາງຂີ້ເຂັງຊາຍງາມເມືອງໄທ ອັນໃຊ້ສ້າງກວ່າທີ່ຫ້າງຫຼວງວຽງກຸງເທບເມືອງໄທ ເມື່ອຄ່ຳວັນທີ 12 7 ເດືອນ 2026 ນັ້ນ ຊາຍໝາວຊາວເຄີລີຊໍ ຊື່ຮ້ອງ ລາຊາ ລາຊັນ ລຸງໄພພະນາ ໄດ້ຖືກຄັດເລືອກເປັນຊາຍງາມເລົາທີ່ສຸດໃນເມືອງໄທກວ່າໃນເຍົາ. ທີ່ປາງຂີ້ເຂັງນັ້ນ ມີຊາຍງາມເລົາເສຕອນປັດປື້ນເມືອງໄທອ່ອນກັນມາຂີ້ເຂັງ 30 ກໍ ໃນນັ້ນ ລາຊາ ລາຊັນ ລຸງໄພພະນາ ອາຍຸ 21 ປີ ອັນເປັນຊາຍຊາວເຄີໝາວລີຊໍ ອັນຕາງໂຕຊາຍງາມເສຕອນກຽງໃໝ່ເສເຂົ້າຂີ້ເຂັງນັ້ນ ມີໜ້າຕາຮ່າງດີ ໂຕຄິງມັ່ງຊັ່ງເສປາຍມກາ ຕອບໄດ້ຄວາມຖາມຖືກໃຈຈຸມປ້ອງກັນ ອີກທັງຜູ້ຊ່ວຍຢ້ຽມປັນແຮງເຂົາທັງນຳແລ ຈັ່ງໄດ້ຮັບຊູທີໜຶ່ງເສ ໄດ້ເປັນຊາຍງາມເມືອງໄທກວ່າ ວ່າໃນ. ກອບນັ້ນມັນຊາຍຈະໄດ້ຕາງໂຕເມືອງໄທເສກວ່າຂີ້ເຂັງຊາຍງາມລຸ່ມຟ້າທີ່ນອກເມືອງຢູ່ເຍົາ. ມັນຊາຍລາດທີ່ຜູ້ສື່ຂ່າວເຂົາວ່າ ທີ່ປາງຂີ້ເຂັງຊາຍງາມລຸ່ມຟ້ານັ້ນ ທີ່ຄັດໃຈໃຫ້ດີທີ່ສຸດ ກຶ່ງບໍ່ໄດ້ຕາງໂຕເມືອງໄທເສ ຂີ້ເຂັງກັນທັງຊາຍງາມຕ່າງເມືອງ. ເດັກຝຶກສານກາຍະໂຕຄິງເຍົາປາຍມກາ ຝຶກລາດປາກຄວາມອັງກິດໃຫ້ແຫຼວແຫຼດ ວ່າໃນ. ມັນຊາຍສືບລາດວ່າ ອັນໄດ້ອ່ອງໝາກເຖິງມາວັນມື້ໃນໃນ ມັນເໝືອນຕົວຢ່າງດີ ປຸນດາຄົນໜຸ່ມເຈີຢູ່ຈ້ອມສັນລອຍ ແລະ ວັນນອກໜ້າປາງ. ເຮົາຢູ່ໄວ້ທີ່ໃດ ມີໄວ້ທີ່ໃດກໍສັງມີທາງຄັດໃຈ ມີທາງຫັດຫານ ເຕຖິງເຢື້ອງມາຢູ່. ເຈີເຂົາໃກ້ຂ້າງວ່າເຮົາຢູ່ເໜືອລອຍ ຄວາມໄທກໍອຳໝໍ ໝາຍຜາງກໍອຳມີ. ທີ່ມັນຂ້າເຮົາກໍລຸກຕີ ເພາະວ່ານັ້ນມາໂກຍ ອຳປ້ອງໝໍຄວາມໄທຫຼີໆ ໂກຍກາເປິງລົງມັນ ເຮົາຫຼວງບໍ່ຝຶກໂກຍ ວ່າໃນ. ທີ່ປາງຂີ້ເຂັງນັ້ນ ໄດ້ຫັນພໍ່ຕາແມ່ມັນຊາຍກໍນຸ່ງໂຄຊາວເຄີລີຊໍເສກວ່າປັນແຮງຈ້ອມ ເມື່ອລູກຊາຍໄດ້ຊູທີໜຶ່ງນັ້ນ ຂຶ້ນກວ່າຫອມແກ້ມໂຫມຊົມຍຸກຍ່ອງຢູ່ເຍົາ. ຊາຍງາມລາຊາໃນ ເມື່ອປາງຂີ້ເຂັງຊາຍງາມເສຕອນກຽງໃໝ່ ອັນຈັດເຮັດກວ່າທີ່ ປອຍເຂົ້າກັດກຽງໃໝ່ເມື່ອຫົວປີ 2026 ໃນກໍໄດ້ກວ່າຊູຊາຍງາມຮ່າງດີ. ຍ້ອນນັ້ນຈັ່ງໄດ້ຕາງໂຕຊາຍງາມກຽງໃໝ່ເສມາຂີ້ເຂັງຊາຍງາມເມືອງໄທ. ມັນຊາຍນັ້ນຍາມດຽວຮຽນດີຢູ່ທີ່ຊັ້ນຊ້ອມລາຊະພັດກຽງໃໝ່ ເອົາໄວ້ປາຍກັບສານນັ້ນ ວ່າໃນຄ່າ. ມັນຊາຍນັ້ນເປັນຄົນຈາກທີ່ວັນໄມ້ທະລຸ ຢ້ານໄກກັນທັງວຽງໄຊປາການ 30 ກິໂລປາຍ. ບ້ານເຂົານັ້ນຍັງອຳມີໄຟຟ້າ ພໍ່ແມ່ເປັນຄົນເຮັດໄຮ່ເຮັດສວນ ຄາວຝົນມາກໍຫຼີຫາເຫັບຫາໜໍ່ເສຂາຍ. ມັນຊາຍກໍຊ່ອຍການໄຮ່ການສວນພໍ່ຕາແມ່. ມັນຊາຍມີຕາງສົ່ງເຈ້ຍກວດໄຖແຄບຫາງກຶກ ສະພາວະວັນນອກໜ້າປາງ. ເມື່ອມັນຊາຍເອົາແຄບຫາງຕ່າງເໜືອສື່ຕຸງວົງກົນຈຶ່ງ ໝົດໄຖແຄບຫາງເຂົາເປັນອັນຖືກໃຈເສ ເອົາມັນຊາຍເຮັດຊາຍແມບ. ລູກເອົາທີ່ນັ້ນເສ ຈັ່ງໄດ້ຂຶ້ນມາເຖິງປາງຂີ້ເຂັງຊາຍງາມ ກູປາງປາງໃນເຍົາ. ທີ່ປາງຂີ້ເຂັງຊາຍງາມ ນາງງາມກຽງໃໝ່ ອັນເຮັດປອຍເຂົ້າກັດເມື່ອຫົວປີ 2026 ໃນ ລາຊາຊາຍໝາວລີຊໍ ແລະ ນ້ຳເຜິ້ງ ຍິງສາວລູກເມັດໄດ້ ເຂົາທັງສອງໄດ້ຮັບຊູທີໜຶ່ງໜັງກັນ. ເຖິງມາປາງຂີ້ເຂັງຊັ້ນຕົວເມືອງປັດປື້ນເມືອງໄທໃນກໍ ເຂົາທັງສອງໄດ້ຮັບຊູທີໜຶ່ງໜັງກັນ. ກອບນັ້ນ ຊາຍໝາວລີຊໍ ແລະ ຍິງສາວຊາວເຄີໄຕໃນ ໄດ້ໄດ້ຕາງໂຕ ຈຶງເມືອງໄທເສກ ເຂົ້າສູ່ປາງຄີແຂ່ງຊາຍງາມນາງງາມ ເມືອງຈັນດົມຟ້າໜັງກັນໃນຄາອໍ. ອັນນັ້ນກໍໄດ້ຍົກຍ້ອງເອົາກົງມູນ ແລະ ທີ່ເອົາເປັນຕອນສອນເດ້ຄາເນາະ. ລື່ນສຸດມາ ຂອບໃຈນຳເຖິງພີ່ນ້ອງເຂົາເຈົ້າເປັນຜູ້ຕຽມຂ່າວ ແລະ ຜູ້ຮັບຖອມຂ່າວເຂົາທັງໝົດທັງເສັງຢູ່ຄາອໍ. ມາສູງທັງເສັງຄາ.